आम जिनस कौन व्यवहार करते नाଇଁ ତମର ଜିନିଷ ଆଜ୍ଞା ଭଲ ବ୍ୟବହାର କରୁଛି କାଲି ବାଲିରେ ମିଶିକି ମାରିଛି ଆହୁରି ପ୍ରେୟା କରୁଛି କିଛି କତ ମତ କିଛି ମାରିନି। अच्छा आपणकर केते खुशी अच्छा ହଁ ବେଶୀ ଖୁସି ଅଛନ୍ତି ଆଜ୍ଞା ମୋର ତ ଭଲ ଆସିଛି ଆଜ୍ଞା ଆରେ ମୁଁ ତ ଖୁସି ଅଛି ଆରେ ଲୋକ ଖୁସି ହତୁ ନହତୁ। अच्छा ठीक अच्छे देखो आपणकर बिल आम जिनस न पड़ी बिल कंपैरिजन करंतु एवं आपणकर धान आपणकर प्रति बुदारू धान बाहर देखंतु है कि एवं समान भाव भी पाई किंतु एकड़ दृश्य को देखंतु धानर अवस्था देखंतु आपणकर धानर अवस्था देखंतु आपण धानर क्वालिटी देखंतु ए धानर क्वालिटी देखंतु संपूर्ण अलग अछि। ଭଲ ଭଲ ଅଛି ଆଜ୍ଞା ମୋ ହିସାବରେ ଭଲ ଅଛି ଆଉ କେତେ ଖର୍ଚ୍ଚ କରୁଛନ୍ତି କତ ବହୁତ ଆगे ମାରୁଛନ୍ତି ସିନା ଆଗର ଧାନ ଏଠି ମୋର ଧାନ ତ କେମିତି ଅଛି କାଲି ପେରେ କରିକିରି ମୋ ଧାନ ଅଛି ଭଲ କିରି ଆଉ କିଛି ଆଜ୍ଞା ଏ ଔଷଧ ମାନେ ମାରବା ଆଉ ଏଇଟା ଇଏ କରିବା ଆଜ୍ଞା। ठीक अच्छे धन्यवाद।